ହାଇ ଫ୍ରେଣ୍ଡସ୍, ଦେଖୁନ୍, ଟାଇମ୍ ହେଇଗଲା, ରାତି 12 ବାଜିଗଲାନ। ଚଲବା, ମୁଇଁ ଏହାନି ଯିବାର୍ ଲାଗି ବାହାରଲୁନ ଆମେ ଏଇଟା। ଆଉ ଦେଖୁନ୍, ଘରକେ ଗଲେ ବତାମି ପିଙ୍କି ସାଙ୍ଗେ କାଣା ଲାଗଲା କାଣା ଯେ। ଆଉ ଆମର ଟାଇମ୍ ବି ହେଇଗଲାନ। ସିକ୍ରେଟ ବୋଲେ ଇନ ବତାବତି ହେଇ ନାଇଁ ପାରେ ବୋଲେ। ନାଇଁ, ବହୁତ ଭଲ ଲାଗଲା, ବହୁତ ବହୁତ ଭଲ ଲାଗଲା। ଆସିକରି ବହୁତ ଖୁସି ବି ଅଛେ, ଆଉ ଥରେ ସିଓର ଆସମି। ହେଲା, ତ ଆମେ ବି ଯାଏସୁଁ, ଆମର ଟାଇମ୍ ହେଇଗଲା, ଟ୍ରେନ୍ ଟାଇମ୍, ତ ଆମେ ବାହାରି ପଡ଼ସୁଁ। ଫେର୍ କଥା ହେମା ବାଟେ ଘାଟେ। ନାଇଁ, ବୋଲେ ବୋର୍ ହେଇଯାଉଛି ବୋଲେ। ଲାଇନ୍ ପ୍ରୋବ୍ଲେମ୍ ଥିଲା ଯେ ଆମେ ବେଶୀ ଭିଡ଼ିଓ ବନେଇ ନାଇଁ ପାରଲୁ, କିନ୍ତୁ ନେକ୍ସଟ ଟାଇମ୍ ଆସିଲେ ବହୁତ ବନାମୁ ନା ହୋ, ପୁରା ଦିଲ ଖୋଲିକି ବନାମୁ। ଏଇଥର ଟିକେ ଡିଷ୍ଟର୍ବ ହେଇଗଲା, ତ ଠିକ୍ ଅଛି, ଚାଲୁ ଯିମା। ଡିଷ୍ଟର୍ବ ବୋଲେ ପରର କଥାରେ ଡିଷ୍ଟର୍ବ ହଉଛି। ପରର କଥାରେ। ଆମେ ଠିକ୍ ଅଛୁ। ଆମେ ଆମର ଠିକ୍ ଆମେ ଠିକ୍ ଅଛୁ, ଖୁସ୍ ଅଛୁ, ପୁରା ସେ କିଏ ଗୋଟେ ଫୋନ କଲେ କାଣା ଗୋଟେ ବୋଇଲେ ମୁଡ୍ ଖରାପ ହଉଛି, ହେଟା ହେଲା ପ୍ରୋବ୍ଲେମ୍। ନାହେଲେ କିଛି ନାଇଁ ନା। ଆମେ ନିଜେ ନିଜେ ଆମର ଠିକ୍ ଅଛୁ। ଠିକ୍ ଅଛୁ। ଲୋକ୍ ମାନେ ଫୋନ କରି କରି ଆମକୁ ପାଗଳ ପାଗଳ କରୁଛନ୍, ହେଟା, ହଁ। ଏଟା ହେଲା, ସେଟା ହେଲା, ସେଟା ହେଲା, ସେଟା ହେଲା। କିନ୍ତୁ ଆମେ ଦୁଇ ଜଣ ବହୁତ ଖୁସ୍ ଅଛୁ, ବଢ଼ିଆ ଅଛୁ, କିନ୍ତୁ ଆମେ ଯାଉଛୁ, ଭଲ ନାଇଁ ଲାଗବା, ଛାଡ଼ିକି ପଲଉଛେ ଯେ ମତେ ବି କେତେ ଦୁଃଖ ଲାଗୁଛେ। କେତେ ଦୁଃଖ ଲାଗୁଛେ, ବାକି କାଁ ଆମେ ଛୁଆ ପିଲା ଘରେ ନାଇଁ ଗଲେ ବି ନାଇଁ ଚଲେ ନାଇଁ କେଁ? ଯିମା, ତ ଚାଲୁନ୍ ବାଟେ ଆପଣମାନଙ୍କୁ ହୁଡ଼ୁଥିବ ହୋ। କଥା ହଉଛେ ନାଇଁ ହୋ। ବାଟ ସାରା ନାକି ମୋର ଅଙ୍କା ହେଇଯିବ। ହେନ୍ତା ନାଇଁ ହୋ। ଠିକ୍ ଅଛି ଫ୍ରେଣ୍ଡସ୍, ଚାଲୁନ୍ ବାଟେ କଥା ହଉଛେ। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ଆମେ ପିଙ୍କି ଘରୁ ବାହାରଲୁନ, ଆଉ ଏହାନି ଟାଇମ୍ ହେଇଛେ ରାତି 12, ଆଉ 1 ବଜେ ଆମର୍ ଟ୍ରେନ୍ ଅଛେ। ତ 1 ବଜେ ତକ୍ କାଣା ତାଙ୍କ ଘରେ ରହିବୁ, ଫେର୍ କେନ୍ ତାଙ୍କୁ ସେତିକି ରଖମୁ କହିଲୁ, ଆଉ ଏଇଟା ଆମେ ବାହାରି ପଡ଼ଲୁ ଟ୍ରେନ୍ ଷ୍ଟେସନ୍କେ। ଆଉ ଟିକେ ଟିକେ ବର୍ଷା ଫେର୍ ହଉଛେ, ଦେଖୁନ୍, ପିଙ୍କି ଇନୁ ଅଛନ୍, ଭିଡ଼ିଓ ସୁଟ୍ କରୁଥିଲେ। ଆଉ ତାପରେ ଏଇଟା ଆମେ ପହଞ୍ଚି ଗଲୁ ପୁରା ରେଲୱେ ଷ୍ଟେସନ୍। ଆଉ ବର୍ଷା ବି ତ ହେନ୍ତି କରି ହଉଛେ, ବହେ ଟିକେ ଟିକେ ବର୍ଷା ହଉଥିଲା। ଆଉ ପିଙ୍କି ହଜବେଣ୍ଡ ଆନିଦେଲେ ଆମକୁ ଗାଡ଼ିରେ। ଆଉ ଏଇଟା ଆମେ ଟିକେଟ୍ କାଉଣ୍ଟରରେ ଅଛୁ, ଆଉ ଟିକେଟ୍ କରବାର୍ ଲାଗି। ଆଉ ଆଗରୁ ଯଦି କରିଥିଲେ ରିଜର୍ଭେସନଟା ହେଇଥିତା, ଆମେ ତ ସାଙ୍ଗେ ସାଙ୍ଗେ ଆସିଲୁ, ଲୋକାଲରେ ଆମେ ପଲାମୁ ବୋଲି। ତ ହେନ୍ତି ବି ବେଶୀ ରାସ୍ତା ବି ତ ସେ ବେଶୀ ଦୁରିଆ ନାଇଁ ସେ, ତ ଚଲବା ହେନ୍ତି କରି ବି ବୋଇଲୁ। ଆମେ କନଫ୍ୟୁଜରେ ରହିଲୁ, ଆମେ ତ ସକାଲୁ ଆସବାର ଥିଲା ଆମକୁ, ଆମେ ଆସଲୁ ରାତିରେ। ତ ସେଥିର୍ଲାଗି ବୋଲି ଆମେ ଆଗରୁ ବି ଆଡଭାନ୍ସ ଟିକେଟ୍ କିଛି କରି ନାଇଁ ପାରଲୁ। ଆଉ ଏଇଟା ହାନି ବହୁତ ଟାଇମ୍ ହେଇଗଲାନ ଆସଲୁନ, ତ ଏବେ ଆମର୍ ଟ୍ରେନ୍ ବି ପଲେଇ ଆସଲାନ। ଆଉ ଜଣଙ୍କର ଘରେ ଥିବେ ଏନ୍ତି କରି ବେଲେ 1 ବଜେ ତକ୍ କେତେ ହେଲା ଥିମୁ କହିଲୁ, ହେଥିର୍ଲାଗି 12 ବଜେରୁ ଆମେ ଟ୍ରେନ୍ ଷ୍ଟେସନ୍ରେ ପଲେଇ ଆସିଲୁ। ଆସଲୁ, ସବୁଆଡ଼େ ବୁଲାବୁଲି କଲୁ, ବହୁତ ବେଲ୍ ତକ୍ ବସଲୁ। ତାପରେ ଆମର୍ ଟ୍ରେନ୍ ବି ଦେଖୁନ୍ ପଲେଇ ଆସଲାନ। ତ ଏହାନି ଯିମା। ଦେଖୁନ୍, ହେନ୍ତି ବି ବହୁତ ଭିଡ଼ ଥିସନ୍ ନା, ଦୌଡ଼ା ଧୂପା ମୁଇଁ ଆଉ ନାଇଁ କରି ସେନ ସୁଟିଂ। ତ ଆମେ ଆସଲୁ ଆଉ ଠିକ୍ ଆମକୁ ମିଲି ବି ଗଲା, ସିଟ୍ ବି ମିଲିଗଲା, ବଢ଼ିଆ ମାନେ ଖାଲି ଖାଲି ବଗି ମାନେ ଥିଲା। ହେନ୍ତି ରିଜର୍ଭେସନ୍ ଯେନ୍ତା ଏନ୍ତା ଏକା ଆମେ ଆସଲୁ, ବହୁତ ବଢ଼ିଆରେ ଆସଲୁ। ଆଉ ଦେଖୁନ୍, ନିନି ବି ଇଟା ଶୁଇମି ବେଲା ଆଉ ଶୁଇଛେ। ଇନୁ ଆଗକେ ମୁଇଁ ଭିଡ଼ିଓ ଆର୍ ନାଇଁ ବନେଇନ, ମୁଇଁ ବି ମତେ ନିଦ୍ ଲାଗୁଥିଲା, ମୁଇଁ ବି ଶୁଇଦେଲି। ଆଉ ତାପରେ ଏଇଟା ଆସିଗଲା ଆମର କ୍ଷେତ୍ରାଜପୁର ଷ୍ଟେସନ। ମୁଇଁ ଟ୍ରେନ୍ ଭିତରେ ଆଉ କିଛି ସୁଟ୍ ନାଇଁ କରିନ। ଏଇଟା ଆସଲୁ ଆଉ ଏଇଟା ଲିଫ୍ଟରେ ଦେଖୁନ୍ ଆମେ ଏଟା ଉପରକେ ଆସୁଛୁ, ନିନି ଆଗକେ ଆଗକେ ଗଲାନ। ଆଉ ବେଶୀ ବାଟା ଘାଟା ମୁଇଁ ସୁଟ୍ ନାଇଁ କରିନ, ଅନ୍ଧାର ଅନ୍ଧାର ଲାଗୁଥିଲା ହେନ୍ତେ କରି ବି। ଆଉ ସେଥିର୍ଲାଗି ବେଶୀ ନାଇଁ କରି, ଏଇଟା ସକାଳ ପୁରା ଦେଖୁନ୍ ଆମେ ପହଞ୍ଚି ଗଲୁ ଆମର ସମ୍ବଲପୁର। ତ ଇନୁ ଏକା ଇହାନି ମୁଇଁ ବି ଟିକେ ସୋର୍ ନାଇଁ ପାଇଲି ଇନୁ, କାଏଁ ବେଲେ ଇହାନି ମୁଇଁ ବହୁତ ଦିନ ବାଦ ଏଇଟା ଆସଲି କ୍ଷେତ୍ରାଜପୁରର ରେଲୱେ ଷ୍ଟେସନ, ମାନେ ଭିତରକେ। ବାହାରୁ ତ ସବୁବେଳେ ଦେଖୁଥିଲୁ, କିନ୍ତୁ ବହୁତ କିଛି ଚେଞ୍ଜ ହେଇଯାଇଛେ ଏଇଟା। ଆଗରୁ ଏନ୍ତା ସବୁ କିଛି ନାଇଁ ଥିଲା, ଯେନ୍ତା କି ମୁଇଁ ଆଗୁ ଆସିଥିଲି ଦେଖିଥିଲି ଯେ ଇହାନି ବହୁତ କିଛି ଚେଞ୍ଜ ହେଇଛେ। ଲିଫ୍ଟ ବି ଲଗେଇକି ମାନେ ବହୁତ କିଛି ଅଲଗା ଅଲଗା ହେଇଯାଇଛେ, ତ ପୁରା ନୂଆ ନୂଆ ଲାଗୁଥାଏ। ମୁଇଁ ଭାବଲି ତ ଫାଷ୍ଟ ଫାଷ୍ଟ ଭାବଲି କି ଇଟା କ୍ଷେତ୍ରାଜପୁର ଏ ତ କି ନୁହେଁ ସେ, ହେନ୍ତା ଏକା ଭାବଲି ମୁଇଁ। ଆଉ ଇଏ ବି ଇଟା ପୁରା କନଫ୍ୟୁଜରେ ପଡ଼ି ଯାଇଥିଲେ। ତ ଦେଖିଲା ବେଳକେ ହେ ଏକା, ଆମେ ଯେତେବେଳେ ବାହାରକେ ବାହାରଲୁ ନା, ତାପରେ ଜାନି ପାରିଲୁ କି ଏଇଟା କ୍ଷେତ୍ରାଜପୁର ଷ୍ଟେସନ ଏକା ଏ ବୋଲି। ଆଉ ତାପରେ ଏନେ ଏକା ଆମେ ବାହାରଲୁ ବାହାରକେ। ଆଉ ବାହାରକେ ବାହାରଲୁ କି ନାଇଁ, ଅଟୋ ମାନେ ଲାଗିଥିଲା, ତ ହେନୁ ଏକା ଆମେ ପଲେଇ ଆସଲୁ। ଆଉ ବେଶୀ ଟାଇମ୍ ନାଇଁ ଅଟକି ବି, ହେନ୍ତି ବି ତ ମାନେ 4 ବାଜିଥିଲା ସକାଲର, ତ ଆଉ ନାଇଁ ଅଟକି ସିଧା ପଲେଇ ଆସଲୁ। ଅଟୋରେ ଆଇଲା ବେଲେ ଅନ୍ଧାର ଅନ୍ଧାର ରାସ୍ତା ଦିଶୁଥିଲା, ତ ମୁଇଁ ଆଉ ଭିଡ଼ିଓ ସୁଟ୍ ନାଇଁ କରି ପହଞ୍ଚି ଗଲୁ ଏବେ ଆମେ ଘରକେ। ଆଉ ବାଟରେ ତ ରାସ୍ତାଘାଟ ଅନ୍ଧାର ଅନ୍ଧାର ଦିଶୁଥିଲା କି ନାଇଁ, ହେଥିର୍ଲାଗି ମୁଇଁ ଭିଡ଼ିଓ ନାଇଁ ବନାଲି। ଏଇଟା ପୁରା ଆମର ଲାଇନ୍କେ ପହଞ୍ଚି ଗଲୁ। ନିନି ବି ଦେଖୁନ୍ କବାଟ ଖୋଲିଲାନ। ଅନ୍ଧାର ଦିଶୁଛେ କାଁ, ଲାଇଟ୍ ଫାଇଟ୍ ନାଇଁ ଜଲା ହେଇ, ଯାଅ, ଘରକେ ଯିମା। ଏନେ ଲାଇଟ୍ ଜଲା ତ। ଦେଖ, ସେ ଢୁକଲେ ନା ଘରକେ, ଲାଇଟ୍ ଅନ୍ କରା ହେଲା। ଯା, ବର୍ଷା ଜୋର ଜାର ହେଇଛେ, କେନ୍ତା ହେଇଥିବା ଘର ଦ୍ୱାର ଯେ ଦେଖମା। ପହଞ୍ଚି ଗଲୁ ଆମର ଘର। ବଙ୍ଗଲା କେବେ ହେତା? ଆମର୍ ଘର୍, ଯାହା ହେଲେ ବି ଆମର୍ ଘର୍। ଆସିଗଲୁ, ଫିଲହାଲ ପହଞ୍ଚି ଗଲୁ। ଆଉ ପୁରା ହେନି କରେକ୍ଟ କେତେ ବାଜିଛି? 5। 5। 5 ବାଜିଛି। ବାକି ଟ୍ରେନ୍ରେ ଟିକେ ଶୁଇଦେଲୁ। ମୁଁ ଟ୍ରେନ୍ରେ ବେଶୀ ଯାଇଥିଲି, ଭିଡ଼ିଓ ସୁଟ୍ କରି ଶୁଇ ପଡ଼ିଥିଲୁ। ସମସ୍ତେ ଟିକେ ଟିକେ ଶୁଇଦେଲୁ, ଭଲ୍ ଲାଗଲା ହେଥିଲାଗି। ତ ଚାଲ, ଆମେ ଟିକେ ଚା ଚୁ ପିଇସୁଁ, ଟିକେ ଫ୍ରେଶ୍ ହେଇ ଆସୁଁ, ଫେର୍ କଥା ହଉଛେ। ଫ୍ରେଶ୍ ଦେଖୁନ୍, ଆମେ ପହଞ୍ଚି ପହଞ୍ଚାକୁ ପୁରା ଫ୍ରେଶ୍ ଫ୍ରେଶ୍, ମୁହଁ କାନ୍ ଧୋଇକି ଫ୍ରେଶ୍ ହେଇଗଲୁନ। ଆଉ ହେନ୍ ଦେଖୁନ୍, ଚା ବି ହେଇଗଲାନ ଆମର। ଆଉ ଚାହା ତ ଜାନିଛନ୍, ଆମର୍ ଜୀବନ୍ ଏ ବୋଇଲେ ଚଲେ। ଚାହା ନାଇଁ ହେଲେ ଆମେ ନାଇଁ ଚଲୁ, ବାକି ଯାହା ହଉ ତାହା ହଉ। ଆଉ ଆମେ ଗୁରସ୍ ଚା ନାଇଁ ପିଉ, କାଁ ଆମର ଏସିଡ୍ ଗ୍ୟାସ୍ ପ୍ରୋବ୍ଲେମ୍। ତ ଆମେ ସବୁବେଲେ ଦେଖୁନ୍ ଲାଲ୍ ଚା ଏକା ପିଇସୁଁ। ତ ଗୁରସ୍ ଚା ନାଇଁ ପିଉ ବୋଲି ମାନେ ନାଇଁ ନ, ପିଇସୁଁ, ବାକି ଆମେ ପ୍ରାୟ ଲାଲ୍ ଚା ପିଇସୁଁ। ଦେଖୁନ୍, ଚା ବି ହେଇଗଲା। ଲାଲ୍ ଚା ଆମର ଫେଭରେଟ୍। ଆମର ଲାଲ୍ ଚା ଆମର ଫେଭରେଟ୍ ଏ। ତ ସାଇଡ଼୍ ଦେଖୁନ୍, ଚା ବି ହେଇଗଲା। ଚା ଚି ପିଇନେମା ଯାଉ। ତାପରେ ନିନି ଟିକେ ଶୁଇଛେ, ତାର୍ ରାନୀ ଏଛା ସ୍କୁଲ୍ ଅଛେ ତ, ହେଥିଲାଗି ମୁଇଁ ଶୁଇ ପଡ଼ କହିଲି, ସେ ଶୁଇଛେ। ଆଉ ଫେର୍ କେତେ ଟାଇମ୍ ଗଲେ ଉଠବା, ଇହାନି ଟାଇମ୍ ହେଇଗଲାନ କେତେ, 5:30 ନା? 5:30 ହେଇଗଲାନ। ପାଣି ବି ଠିକ୍ ଟାଇମ୍ରେ ଆସୁଥିଲା, ପାଣି ବି ଭରି ସାରିଲୁନ। ଆଉ ଆମେ ବି ଫ୍ରେଶ୍ ହେଇଗଲୁନ, ଖାଲି ଗାଧା ପାଧାଟା ବାକି ଅଛେ, ଗାଧା ପାଧା କରମୁ, କପଡ଼ା ତା ଅଛେ, ସେଟା କଚାକଚି କରମୁ। ଆଉ ପିଇମା ଚା। ଚେସ୍। ଦେଖୁନ୍, ଚା ଚି ପିଇଦେଲେ ତାପରେ ଟିକେ ଫ୍ରେଶ୍ ଲାଗିଯିବା। ଆଉ ତ ଶୁଇବାର୍ ନାଇଁନ, ଆଉ ତ ହେନ୍ତା କିଛି ମାନେ ନାଇଁ। ଟ୍ରେନ୍ନୁ ଟିକେ ଶୁଇ ପଡ଼୍ଛୁ ଯାହା ହେଲେ ବି, ନାଇଁ କେଁ? ଟିକେ ଏ କମ୍ ଶୁଇଛନ୍, ନିନି ଆଉ ମୁଇଁ ଶୁଇଛୁଁ ତ। ହେନୁ ଟିକେ ଆଁଖ୍ ଲଟକି ମାରଲା କି ଦେଖ ତ ଷ୍ଟେସନ୍ ଆସିଗଲା। ହଁ, ଟିକେ ଶୁଇ ପଡ଼ଲୁ ବେ, ଜଲ୍ଦି ବି ଆସିବା। ହଁ, ଶୁଇଦେଲୁ। ଆମେ ତ ମା ଛୁଆ ଶୁଇଥିଲୁ ଅଲରେଡ଼ି, ଏ ନାଇଁ ଶୁଇଥିଲେ, ଏ ଶୁଇଲେ। ତାପରେ ଠିକ୍ ଷ୍ଟେସନ୍ ପଲେଇ ଆସ୍ଲା କ୍ଷେତ୍ରାଜପୁର। ସେନୁ ବି ବହୁତ ସୁବିଧାରେ ଆଇଲୁ, ନାଇଁ କେଁ? ପୁରା ବଢ଼ିଆ ସୁବିଧାରେ ପଲେଇ ଆସ୍ଲୁ। ତ ଫିଲହାଲ ପହଞ୍ଚି ଯାଇଛୁ ଆମେ ଘରେ। ଦେଖ, ଆଉ ଭିଡ଼ିଓ ମାନେ କେନ୍ତା କେନ୍ତା ଲାଗୁଛେ ଯେ ଫେର୍ କମେଣ୍ଟ କରି କରି ବତାବେ। ତ ଚାଲୁନ୍, ଇନୁ ଇଆଡ଼କେ ଭିଡ଼ିଓ କଣ୍ଟିନ୍ୟୁ କର୍ମା ଫେର୍ ଆଗକେ। ଆଉ ଧୀରେ ଧୀରେ ତ ଭିଡ଼ିଓ ମାନେ ସବୁ ଆପଣମାନେ ଫେର୍ ଦେଖିବେ। ତ ଚାଲୁନ୍, ଆଜିର ଭିଡ଼ିଓକେ ଏଇନୁ ମୁଇଁ ଏଣ୍ଡ କରିନେମି। ବହୁତ ଏନ୍ଜୟ କଲୁ ତ ଦେଖିଲେ, ବହୁତ ମାନେ ବହୁତ ଭଲ୍ ଲାଗଲା। ଆଉ ପିଙ୍କି ଘର୍ ଯାଇକି ତ ବହୁତ ହିଁ ବଢ଼ିଆ ଲାଗଲା, ହେନ୍ତା ମାନେ ଇଏ ନାଇଁ। ଆଉ ଆସ୍ଲି ଟିକେ ଭଲ୍ ନାଇଁ ଲାଗଲା, ହେଲେ ଯାହା ହେଲେ 2-3 ଦିନ୍ ସାଙ୍ଗେ ଥିଲୁ ନା, ଟିକେ ମାନେ ଖରାପ୍ ଲାଗଲା। ଆଉ ନିନିକେ ବି ଖରାପ୍ ଲାଗଲା, କାଏଁ ଯେ କି ବେଲେ ସେ ଏନ୍ତା ସାଙ୍ଗ୍ ନାଇଁନ ଆମର୍ ଇନୁ। ଯାହା ହେଲେ ବି ସେନ ଦୁଇଟା ମାନେ ମିଲିଥିଲା ସାଙ୍ଗ୍, ଆଉ ମିଶିକି ଥିଲେ ସେଥିର୍ଲାଗି ବୋଲି। ଆଉ ନିନି ସବୁବେଳେ ଜାନିଛନ୍ ଆମର୍ ଏକ୍ଲା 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 ଲାଗୁଥିସି ତାହାକେ। ଯଦି ଛୁଆମାନେ ମିଲିଗଲା ନାଇଁ ବେଲେ, ମିଲିଗଲେ ଛୁଆମାନେ ବେଲେ ସେ ପୁରା ଖୁସ୍ ହେଇଯାଏସି। ଆଉ ମତେ ବି ତ ମୁଇଁ ହେନ୍ତା ମିକ୍ସି ନାଇଁ, ମତେ ମିଶିଦେଲେ ଭଲ୍ ଲାଗ୍ସି। ଆସ୍ଲି ଟିକେ ଭଲ୍ ନାଇଁ ଲାଗଲା, ବାକି ଫେର୍ ବି ତ ଯେନ୍କେ ବି ଯ, ଯେହିଁ ବି ଯ, ସେଇ ବେଲବୁଡ଼ାଇ ଘରକେ ଆଇବାର୍ ପଡ଼୍ସି। 2 ଦିନ୍ ବୁଲିକି 2 ଦିନ୍ ରହିଲେ ବି ହେଟା, 8 ଦିନ୍ ରହିଲେ ବି ହେଟା, ଫେର୍ ବି ଆମର୍ 3 ଦିନ୍ ହେଇଗଲା। ତ ପ୍ରୋଗ୍ରାମଟା ବି ବହୁତ ବଢ଼ିଆ ଲାଗଲା। ତାପରେ ଯେ ଆମର୍ ମିଶବାଟା ବି ଭଲ୍ ଲାଗଲା, ଟିଟଲାଗଡ଼ ସବୁ ମତେ ଭଲ୍ ଲାଗଲା। ବାକି ଗୁଟେ ପ୍ରୋବ୍ଲେମ୍ ହେଲା ଖାଲି, ସେଥିର ଲାଗି ଆମକୁ ଭିଡ଼ିଓର ଅସୁବିଧା ଟିକେ ହେଲା। ପିଙ୍କିର ଲାଇନ୍ ଟିକେ କଟି ଯାଇଥିଲା, କେନ୍ତା କି ମାନେ ମେନ୍ ଖମାରୁ ଏକା କଟି ଯାଇଥିଲା, ସେଟା ଟିକେ ମାନେ ଯୋଡ଼ବାର୍ ଲାଗି 2 ଦିନ୍ ପୁରା ଲାଗିଗଲା। ତ ଆମର୍ ଫୋନ୍ରେ ଚାର୍ଜ ନାଇଁ, ତ ସେ ବି ଭିଡ଼ିଓ ଏଡ଼ିଟ୍ ନାଇଁ କରି ସଭେ ପୋଷ୍ଟ କରିନେଲେ, କିନ୍ତୁ ଆମେ ପୋଷ୍ଟ କରି ନାଇଁ ପାରଲୁ। ତ ସେ ଖାଲି ସେ ଗୁଟେ ଅସୁବିଧା ରହିଗଲା, ନହେଲେ ବାକି ସବୁ ବଢ଼ିଆ ଲାଗଲା। ଆଉ ପିଙ୍କିକେ thank you କହେମି, ସେ ବହୁତ ଭଲ୍ ପାଇବା ଦେଲେ, ବହୁତ ଭଲ୍ ଲାଗଲା ତାର୍ ଘରକୁ ଯାଇକରି। ଆଉ ଦେଖ, ତମକୁ କେନ୍ତା ଲାଗଲା? ମତେ ବି ବହୁତ ଭଲ୍ ଲାଗଲା। ମତେ ବି ବହୁତ ବଢ଼ିଆ ଲାଗଲା ପିଙ୍କିର ଫ୍ୟାମିଲି ଭଲ୍, ପିଙ୍କିର ହଜବେଣ୍ଡ ବହୁତ ପୁରା ଫ୍ରେଣ୍ଡ ହେଇଗଲେ। ଫ୍ରେଣ୍ଡ, ବହୁତ ଭଲ୍ ଫ୍ୟାମିଲିଟା, ବହୁତ ବଢ଼ିଆ ଲାଗଲା, ମତେ ବି ଭଲ୍ ଲାଗଲା। ଆଉ ପିଙ୍କି ସାଙ୍ଗେ ଆମେ ତ ଖାଲି ଫୋନ୍ ଥି କଥା ହେଇଥିଲୁ, କିନ୍ତୁ ପୁରା ଫ୍ରଣ୍ଟ ଟୁ ଫ୍ରଣ୍ଟ କଥା ହେଲୁ ବି, ବହୁତ ଖୁସି ଲାଗଲା, ବଢ଼ିଆ ଲାଗଲା। ଆଉ ଆମେ ୟୁଟ୍ୟୁବ୍ ମାଧ୍ୟମରେ ଆମେ ଦେଖା ସାକ୍ଷାତ ହେଇଥିଲୁ, କିନ୍ତୁ ଘରୋଇ ରିଲେସନ୍ ଆମର ହାନି ହେଇଗଲାନ, ଯେହେତୁ ଆମେ ସବୁଥିରେ ଯିବାର ଆସିବାର କରିକି ଆମେ ଆମର୍ ଆଗକେ ଆମର୍ ଫ୍ରେଣ୍ଡସିପ୍ ବଢ଼େଇ ଦେଲୁ। ବହୁତ ହିଁ ବଢ଼ିଆ ଲାଗଲା। ତ କହେମି thank you Pinki, ସମସ୍ତଙ୍କୁ ଡାକବାର୍ ଲାଗି ଆଉ ସମସ୍ତଙ୍କୁ ଭେଟ୍ କରବାର୍ ଲାଗି ବି। ଆଉ ଯାହାକେ ଭଲ୍ ଲାଗୁ ନାଇଁ ଲାଗୁ, କାହା କଥା ତ ମୁଇଁ କହି ନାଇଁ ପାରେ, ମୋର୍ କଥା କହୁଛେଁ, ମୋର୍ ଘରର୍ କଥା କହୁଛେଁ, ଆମେ ବହୁତ ଖୁସ୍ ଅଛୁ, ହ୍ୟାପି ଅଛୁ। ତ ଠିକ୍ ଅଛେ, ଚାଲ ମୁଇଁ ଭିଡ଼ିଓକେ ଇନୁ ଏକା ଏଣ୍ଡ କରିଦେମି, ଆଉ ଇନୁ ଫିର୍ ନୂଆ ଭିଡ଼ିଓ କର୍ମା ଆଗକେ। ମୁଇଁ ଫ୍ରେଶ୍ ଫ୍ରେଶ୍ ହେସି। ଆଉ ବାକି ବି ତ 2 ଦିନ ହେଲା ଘରଟା ପକି ପୁକା ଯାଇଥିଲୁ, ସଫା ସଫା ଟିକେ କରସି। ନିନିର ଏକ୍ଜାମ୍ ଅଛେ, ସ୍କୁଲ୍ ଯିବା। ଇଟା ଫିର୍ ଆଜି ଡ୍ୟୁଟି ବି ଅଛେ, 3 ଦିନ ଛୁଟି ହେଇଗଲାନ, ତ ଇ ସବୁକେ ମୁଇଁ ମ୍ୟାନେଜ୍ କରିକି ମାନେ ସବୁକେ କମ୍ପ୍ଲିଟ୍ କରି ସେ କାମକେ, ଫେର୍ ଆପଣଙ୍କର ସାଙ୍ଗେ ଫେର୍ କଥା ହଉଛେ ଗୋଟେ ନେକ୍ସଟ ଭିଡ଼ିଓରେ। ତ ଠିକ୍ ଅଛେ, ଚାଲୁନ୍ ଭିଡ଼ିଓକେ ଏଣ୍ଡ କରିବା। ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟିକେ କରିନେବେ ଆଉ ସବସ୍କ୍ରାଇବ୍। ଯଦି ଭଲ୍ ଲାଗବା ବେଲେ ପ୍ଲିଜ୍ ଲାଇକ୍ ଟିକେ କରିନେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ, ଆଉ ବେଶୀ ଭଲ୍ ଲାଗବା ବେଲେ କମେଣ୍ଟ ବି ଦେଇନେବେ, ସେୟାର ବି କରିନେବେ। ଆଉ କାଣା କହେମି? ତ ଚାଲୁନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରିନେବେ। ଫେର୍ ମିଲମା ଗୋଟେ ନେକ୍ସଟ ଭିଡ଼ିଓରେ। ସେତ୍କି ବେଲେ ତକ୍ ସମସ୍ତଙ୍କୁ ବାଏ।